ଆରେ ଫେରି ଯା ରେ ଫୁଲ ରସିଆ ମନ। କଲା ଭ୍ରମର। ନାଗର ମୋର କଲା ଭ୍ରମର। ଇ ଫୁଲକେ ଦେଖି, ଲୁଭେ ମରୁଛୁ ମା, ନେଇ ଲାଗେ ଡର। ଫେରି ଯା ରେ ଫୁଲ ରସିଆ ମୋର କଲା ଭ୍ରମର, ନାଗର ମୋର କଲା ଭ୍ରମର। ଫେରି ଯା ରେ ଫୁଲ ରସିଆ ମୋର କଲା ଭ୍ରମର, ନାଗର ମୋର କଲା ଭ୍ରମର। ଇ ଫୁଲକେ ଦେଖି ମରୁଛୁ ମା, ଲାଗେ ଡର। ଫୁଲକେ ଦେଖି ଲୁଭେ ମରୁଛୁ ଗୋ, ଲାଗେ ଡର। ମଧୁମାଲତୀ ସେବତୀ ଗୋ। ଫୁଲ ଫୁଟେ ନାନା ଜାତି, ଫୁଲ ଫୁଟେ ନାନା ଜାତି। ମଧୁମାଲତୀ ସେବତୀ ମା। ଫୁଲ ଫୁଟେ ନାନା ଜାତି ଗୋ, ଫୁଲ ଫୁଟେ ନାନା ଜାତି। କେଉଁ ଫୁଲେ ତୋରା ଭ୍ରମର, କହ ରେ କଲା ଭ୍ରମର। କେଉଁ ଫୁଲେ ତୋରା ଭ୍ରମର, କହ ରେ କଲା ଭ୍ରମର। ଇ ଫୁଲକେ ଦେଖି ଲୁଭେ ମରୁଛୁ ମା, ଲାଗେ ଡର। ଫୁଲକେ ଦେଖି ଲୁଭେ ମରୁଛୁ ଗୋ, ଲାଗେ ଡର। ଆଗୋ କାହୁଁ ଆସିବେ ମୋର୍ ଦୁଃଖ ନାଶିବେ ଗୋ, ସେ ତ ଦୁଃଖୀ ଧନ ବନମାଳୀ। ଇ ମା ତ୍ରେତୟା ଯୁଗରୁ ଭେଟ ମୋର୍ ନାଇଁ ଗୋ, ନାଇଁ ଗୋ। ଜୀବନ ସେ ମତେ ଭୁଲି। କାହୁଁ ଆସିବେ ମୋର୍ ଦୁଃଖ ନାଶିବେ ଗୋ, ଦୁଃଖୀ ଧନ ବନମାଳୀ। ଆଗୋ କାହୁଁ ଆସିବେ ମୋର୍ ଦୁଃଖ ନାଶିବେ ଗୋ, ଦୁଃଖୀ ଧନ ବନମାଳୀ। ଆର୍ ତ୍ରେତୟା ଯୁଗରେ ଭେଟ ମୋର୍ ନାଇଁ ଗୋ, ଜୀବନ ସେ ମତେ ଭୁଲି। ତ୍ରେତୟା ଯୁଗରୁ ଭେଟ ମୋର୍ ନାଇଁ ଗୋ, ଜୀବନ ସେ ମତେ ଭୁଲି। ତୁମେ ସେ ତ୍ରେତୟା ଯୁଗର ରାମଚନ୍ଦ୍ର। ମୁଇଁ ତମକୁ କଥା ଦେଇଥିଲି ଗୋପୀନାଥ। ହଁ, କଥା ଦେଇଥିଲ ଗୋ ରାଧି। ଯେତେବେଲେ ମୁଇଁ ଅଗ୍ନି ପରୀକ୍ଷା ଦେବାକେ ଯାଉଥିଲି, ସେ ସମୟରେ ମତେ ମାଟି ମା ବୋହି ନେଲେ ପାତାଳପୁର। ହଁ, ଭୂମି ଦେବୀ। ସେଇ ପାତାଳପୁରକେ ଯେତେବେଲେ ଭାସି ଯାଉଥାଏ, ତମକୁ କଥା ଦେଲି ଯେ ଏଇ ଜନ୍ମରେ ତୁମର ମୋର ଭେଟ ସାକ୍ଷାତ ନାଇଁ ନ। ହଁ, ହଁ। ଆର ଜନ୍ମରେ ତୁମର ମୋର କାନି ପନତ ଧରିଥିଲି ଗୋ ମାଇ। କାନ୍ଦୁଥିଲ ନ ଗୋ? ହଁ, କାନି ପନତ ଧରିଥିଲି। ଆଗୋ ତ୍ରେତୟା ଯୁଗରେ ସେ ଗଙ୍ଗା କୂଳରେ ଧୀବର ଧୋଇଲା ପାଦ। ପାଦ। ଆଗୋ ତ୍ରେତୟା ଯୁଗରେ ସେ ଗଙ୍ଗା କୂଳରେ ଧୀବର ଧୋଇଲା ପାଦ। ଆର୍ ପୂର୍ବ ଜନ୍ମରେ ସେ କି ପୁଣ୍ୟ କଲା ଯେ ପାଏଲା ଏଡ଼େ ସମ୍ପଦ। ଆର୍ ପୂର୍ବ ଜନ୍ମରେ ସେ କି ପୁଣ୍ୟ କଲା ଯେ ପାଏଲା ଏଡ଼େ ସମ୍ପଦ। ନାନୀଲୋ, ତ୍ରେତୟା ଯୁଗରେ ରାମଚନ୍ଦ୍ରଙ୍କୁ ତ କଥା ଦେଇଥିଲି ଦ୍ୱାପର ଯୁଗରେ ଭେଟ ହେବା ବୋଲି। ହଇ ଗୋ। ସେଇ ଯଦି ତ୍ରେତୟା ଯୁଗର ରାମଚନ୍ଦ୍ର ପରମ ବ୍ରହ୍ମ କୃଷ୍ଣଚନ୍ଦ୍ର, ହଁ, ଯଦି ଆମ ଘରକୁ ଆସିଛନ୍ ବୋଇଲେ, ଏତେ ରାତି ଆସିଛନ୍ ବୋଇଲେ ଆମେ ବିଶ୍ୱାସ କେନ୍ତା କରମେ? ଆମେ ନାଇଁ କରୁ ବିଶ୍ୱାସ। ଯଦି ବି ତ୍ରେତୟା ଯୁଗର ରାମଚନ୍ଦ୍ର ବୋଇଲେ କଥାଟେ ତମକୁ ପଚରାମି ଗୋପୀନା। କଥାଟେ ପଚରାବ? ହଁ। କାଣା ପଚରାବ ଗୋ ମାଇ? ହଇ କି ବାପ ଧନ ମୋର କଲା କାହ୍ନ। ହଇ କି ରାଧା ମାଇ ଗୋ। ତମେ ଆର୍ ପାସ୍ ହେବ ତାନ୍? ହଁ, ଇ କଲା କାହ୍ନ। କହ ଗୋ। କଲା କାହ୍ନ। କାହ୍ନ। ଆଗୋ କଲା କାହ୍ନ, କଲା ବରନ। ଇ ଗୋପପୁର ଗୋପପୁର ଆଗୋ ଗୋପପୁର ଉଦିଆ ଜହ୍ନ। ଏ କଲା କାହ୍ନ, କଲା କାହ୍ନ, କଲା କାହ୍ନ, କଲା ବରନ। ଗୋପପୁର, ଗୋପପୁର, ଆମ ଗୋପପୁର ଉଦିଆ ଜହ୍ନ। ବାବୁ ଗୋ। ଯଦି କୃଷ୍ଣ ତୁମରି ନାମ, ନାମ। କହ କଦଳୀ ପୂର୍ବ ଜନମ। ଯଦି କୃଷ୍ଣ ତୁମରି ନାମ, କଦଳୀ ଗଛର ପୂର୍ବ ଜନମ। କହିଦେଲେ, କହିଦେଲେ, କହିଦେଲେ ଦେବି ଚୁମ୍ବନ। କଲା କାହ୍ନ, କଲା କାହ୍ନ, ଆମ କଲା କାହ୍ନ, କଲା ବରନ। ରାଧେ ରାଧେ। ଗୋପକନ୍ୟା ମର୍ତ୍ତ୍ୟପୁରେ ଜନମ ହେଲା। ଶୁଭ କାମେ ଅଶୁଭ କାମେ କିମ୍ପା ସେହି କଲା ବରଣ। କଲା କାହ୍ନୁ, କଲା କାହ୍ନୁ, କହ ତାର ପୂର୍ବ ଜନମ। ବାବୁ ଗୋ। ମାଇ ଗୋ। ଆମେ ଆଜି ଏକୋଇଶିଆ କାଁ ଗୋ? ବର୍ଥଡେ ଯୋ, ଜନ୍ମଦିନ। ଜନ୍ମଦିନରେ ତୁମକୁ ବେଞ୍ଜାରେ ଦଣ୍ଡ ନୃତ୍ୟକୁ ନିମନ୍ତ୍ରଣ କଲା ସମୟରେ ଆମେ ସର୍ବପ୍ରଥମେ ପୂଜା ଅର୍ଚ୍ଚନା କଲୁ ଯେ ଆମ ଘରେ କଦଳୀ ଗଛକେ ଦୁଇଟା ବାଡ଼ ଦୁଆରେ ରଖିଦେଇଥି। ରଖିଦେଇଥିସ। କଦଳୀ ଗଛ ଶୁଭ ବୋଲିକରି ମନାଯାଏସି। ମନାଯାଏସି। ଆଉ ସେ ଶୁଭ କାମ ଆମ ଘରେ ବି କରିଛନ୍। ହଁ, ହଁ। ତ ସେଟା ଶୁଭ କାମରେ ବି ଲାଗଲା। ହଁ, ହଁ। ଆଉ ଯେତେବେଲେ ମଣିଷ ଦେହ ତ୍ୟାଗ କରବା, ଗୁଟେ ଖଟରେ ଚାରିଟା ମଚୁଆ ଲାଗ୍ସି। ଚାରିଟା ମଚୁଆରେ ଚାରିଟା କଦଳୀ ପତ୍ର ବାନ୍ଧିକରି ସେମାନେ ମଶାଣି ପଦାକେ ନେସନ୍। ସେ କଦଳୀ ପତ୍ର ଅଶୁଭ କାମରେ ବି ଲାଗଲା। ହଁ, ହଁ। ତ ସେ କଦଳୀ ଗଛ ପୂର୍ବରେ କିଏ ଥିଲେ? ନାଇଁ ଗୋ ଦାଦା, ଏ କଥା ବୁଝେଇକରି ମତେ କହ। ସେଟା ପଚରେଇଛନ୍। ଯେ ଶୁଭ କାମ ବି ଲାଗୁଥାଏ ଆଉ ଅଶୁଭ। ରଖିଛେ, ପଚରା ପୁଚରି ହେନ୍ତି ଡୁପ୍ଲିକେଟ କାମ ନାଇଁ ଚଲେ ମୋର। ଏନେ ରଖା ହେଇଛେ। ଏଟା ପଢା ହେଇଛେ। କାଏକେ ପଢମି କେ? ଯେ ମାଇ ଗୋ, କମ ସେ କମ ଭଞ୍ଜା ଆଇଲି ବୋଲି ଘରକେ ଟିକେ ନେଇଥିତ। ଟିକେ କୁଲେ ଟିକେ ବସେଇଥିତ, ଲାଡ଼ ଗେଲ ଚୁମା ଚୁମି ଗୁଟେ ଦେଇଥିତ, ଦହି ମହି ଟିକେ ଖାଇବା ଲାଗି ଦେଇଥିତ। କିଛି ନାଇଁ ନ, କିଛି ନାଇଁ ନ। ଦହି ଲୁଗୁଣି ଟିକେ ଖାଇବା ଲାଗି ଦେଇଥିବି। କିଛି ନାଇଁ ନ ଗୋ, କହଲା ନା ପରେ ଗୋ। ଅଛି। ନାଇଁ ନ। ଅଛି ଗୋ ମାଇ। ନାଇଁ। ଯେ ଇ କଥା କହିଲେ ଘରକେ ନେବ? ହଁ, ନିଷ୍ଠାର ଭାବରେ। ସତେ ଗୋ? ଆ ଗର୍ବ କରୁ ସିଂହ ଝିଅ କଦଳୀ ସୁନ୍ଦରୀ ଗୋ, କନ୍ଦଳୀ ସୁନ୍ଦରୀ। ତିନି ପୁରେ ତା ରୂପକୁ କେହି ନୁହେଁ ସରି ଗୋ। ରାଧା ମାଇ ଗୋ ଶୁଣ ମନ ଦେଇ। ଦୁର୍ବାସା ଋଷିଙ୍କ ସଙ୍ଗେ ବିଭା କଲେ ନେଇ ଗୋ। ଦୁର୍ବାସା ଋଷିଙ୍କ ସଙ୍ଗେ ବିଭା କଲେ ନେଇ ଗୋ। ରାଧା ମାଇ ଗୋ ଶୁଣ ମନ ଦେଇ। ମାଇ ଗୋ। ବାବୁ ଗୋ। ଅର୍ବକ ଋଷିଙ୍କର ଝିଅ ଥିଲେ କନ୍ଦଳୀ ସୁନ୍ଦରୀ। ଦିଶବାର ଲାଗି ଏତେ ସୁନ୍ଦର ଯେ ପାର୍ବତୀ ବି ଲକ୍ଷ୍ୟ ନୁହେଁ। ମା, ଏତେ ସୁନ୍ଦର। ଅତି ସୁନ୍ଦର ଦିଶୁଥିଲେ ଗୋ। ଯେ କାଏଁ କରବ, ଯେତ୍କି ସୁନ୍ଦରୀ ହେତ୍କି ଗନ୍ଧରୀ କହେସନ୍ ନା। ତ ଅର୍ବକ ଋଷି ତାଙ୍କର ଝିଅ ଯେତେବେଳେ ଯୌବନ ଅବସ୍ଥା ହେଇଗଲେ, ଦୁର୍ବାସା ଋଷିଙ୍କର ସହିତ ନେଇକରି ବିବାହ କରିଦେଲେ। ଅର୍ବକ ଋଷିଙ୍କର ଝିଅ କନ୍ଦଳୀକୁ ଦୁର୍ବାସା ଋଷି ବିବାହ କଲେ। ବିବାହ କଲେ। ତ ତାପରେ ଋଷି କାଁ ବୋଲୁଛନ୍? କାଁ ବୋଇଲେ? ଆହା, ଝିଅର ଶହେଟି ଦୋଷ କ୍ଷମା କରିଦେବ ହୋ, କ୍ଷମା କରିଦେବ। 100ରୁ ଅଧିକ ହେଲେ ଘରୁ ତଡ଼ି ଦେବ ଯେ, ଏତେ କହି ସଜନୀ, ଏତେ କହି। ଚଲିଲେ ଅର୍ବକ ତପସାଇଁ ଗୋ, ଏତେ କହି ସଜନୀ ମାଇ, ଏତେ କହି। ବାବୁ। ମାଇ ଗୋ, ତ ଦୁର୍ବାସାଙ୍କୁ ଯେତେବେଲେ କନ୍ଦଲୀଙ୍କୁ ବିହା କରି ଦେଇଛନ୍ ଅର୍ବକ ଋଷି। ଅର୍ବକ ଋଷି। ତ ଅର୍ବକ ଋଷି କହୁଛନ୍, ହେ ଦୁର୍ବାସା, ଦୁର୍ବାସା। ମୋର ଝିଅର 100ଟା ଦୋଷ କ୍ଷମା କରିଦେବ, 100ରୁ ଯଦି ଅଧିକ ହେବା, ଘରୁ ତଡ଼ି ଦେବ ବଏଲେ। ବୋଇଲେ ବାପା ମାନେ ଇଟା ଚାହେଁସନ୍ ଏକା, ମୋର ଝିଅର ଯେତେ ବି କ୍ଷମା କରବ, ଦୋଷ ଟିକେ କ୍ଷମା କରବ ବଏଲେ। ହଁ। ତ କନ୍ଦଲିନୀ ଏତେ ପୁଟପୁଟେନି, ଏତେ କଲିଟା କଲିଦାର ଥିଲା କି ଆମର ଓଡ଼ିଆ କଥା ନେ ପଦେ ଲେଖଲେ। ହଁ। ଝିଅ ଦେଇ ଶରଣ ପଶ, ଝି ବି ଦେବ ଆରୁ ଶରଣ ବି ପଶ। ତ ମାଇ ଗୋ, ଯେତେବେଳେ କନ୍ଦଲି ମାନେ ଦୁର୍ବାସାଙ୍କୁ ବିବାହ କରି ଦେଇଥିଲେ, ତ କନ୍ଦଲି ଥିଲେ କେତେ ନି କେତେ କଲିଦା। ସବୁବେଳେ ଖୁଚ୍ ଖୁଚ୍। ହଁ, ଖୁଚ୍ ଖୁଚ୍। ସେନ୍ତା ଲୋକେ ପୁରା ପୁଟପୁଟିଆନଟା ବଲସନ୍ ଗୋ। ହଁ। ତ କାଣା କଲେ? ତ ମୋର୍ ଝିଅର୍ 100ଟା ଦୋଷକେ କ୍ଷମା କରିଦେବ ଦୁର୍ବାସା ଋଷି, 100ରୁ ଅଧିକ ହେଲେ ଘରୁ ତଡ଼ି ଦେବ ବୋଲିକରି ଅର୍ବକ ଋଷି ସପି ଦେଲେ, ଆଉ ତାଙ୍କର ମଠକେ ସେମାନେ ଚାଲିଗଲେ। ହଁ, ହଁ। ତ ଯେତେବେଳେ ଦୁର୍ବାସା ଋଷି ତପସ୍ୟାରେ ବସିଛନ୍, ତାପରେ କାଣା ହେଲା? କାଣା ହେଲା? ଆହା, ଦୁର୍ବାସାଙ୍କୁ କନ୍ଦଲିନୀ ଅତ୍ୟାଚାର କଲା ଗୋ, ଅତ୍ୟାଚାର କଲା। ଦୁର୍ବାସା ଶାପ ଦେବାରୁ ଭସ୍ମ ହେଇଗଲା ଗୋ। ଦୁର୍ବାସା ଶାପ ଦେବାରୁ ଭସ୍ମ ହେଇଗଲା ଗୋ। ଶୁଣ ଗୋ ମାଇ ମନ ଦେଇ, ପୁଣି ବର ଦେଲେ ତପସାଇଁ ଗୋ ମା। ପୁଣି ବର ଦେଲେ ତପସାଇଁ ଗୋ। ରାଧା ମାଇ ଗୋ ଶୁଣ ମନ ଦେଇ। ରାଧେ ରାଧେ। ତ ଦୁର୍ବାସା ଋଷି ଯେତେବେଲେ ବସିକରି ମାନେ ତପସ୍ୟା କରୁଛନ୍, ତପସ୍ୟା କରୁଥିଲେ। କନ୍ଦଲିନୀ କାଣା କଲେ? କାଣା କଲେ? କୋମଣ୍ଡର ପାଣିକେ ନେଇକରି ତାଙ୍କର ମୁଡେ ରୁକି ଦଉଛନ୍। ଓ, ତାଙ୍କର ସ୍ତ୍ରୀ। ହୟ, ଗୁଟେ ଡାଙ୍ଗ ଗୁଟେ ଧରିକରି ତାଙ୍କର ନାକକେ କାନକେ ଖୁଜାଲା ମିତାନ କରୁଛନ୍। ବୋଇଲେ ସବୁବେଲେ ଏନ୍ତା ଛି ଛି ଦେଖୁଛନ୍, ଦୁର୍ବାସା ଋଷି ତପସ୍ୟା କଲା। ହଁ, ଦେଖୁଛନ୍। ହଁ। ତ ଦୁର୍ବାସା ଋଷି କ୍ରୋଧବର ହେଇଗଲେ। କାଣା କଲେ? କ୍ରୋଧବର ହେଇଗଲେ ଯେ ଏତେ କଲ କଲେନ୍ଟା, ଏତେ ଚାରେନ୍ଟା ବୋଇଲେ। 100ଟା ଭୁଲ ନୁ ବି ଅଧିକ ଜିତିଗଲା। ଅଧିକ ଜିତିଗଲା। ଆଚ୍ଛା, ଆଚ୍ଛା। ତ ଦୁର୍ବାସା ଋଷି କାଣା କଲେ? ଯା ପାପିନୀ ଭସ୍ମ ହେଇଯା ବୋଲିକରି କୋମଣ୍ଡଳ ପାଣି ଆଣିକରି ଛିଞ୍ଚି ଦେଲେ। ତ ସାଙ୍ଗେ ସାଙ୍ଗେ ମାନେ ଖାର ହେଇଗଲେ। ହଁ। କିଏ? କନ୍ଦଳୀ। କନ୍ଦଳୀ। ତ କନ୍ଦଳୀ ଯେତେବେଲେ ଖାର ହେଇଯାଇଛନ୍, ଦିନେ ଅର୍ବକ ଋଷି ତାଙ୍କର ଘରକେ ବୁଲବା ପାଇଁ, ମୋର ଝିଅକେ ଟିକେ ଦେଖି ଯାଏସି ବୋଇଲେ, ବାପା ଆଉ, ହଁ, ହଁ। ତ ଦୁର୍ବାସାକୁ ପଚରାଲେ, ମୋର ଝିଅ କନ୍ଦଳୀ କାହିଁ ଦୁର୍ବାସା ବୋଇଲେ। ଦୁର୍ବାସା କହେଲେ, ତୁମର ଝିଅ ଏତେ ଖରାପ, ମୁଇଁ ଅଭିଶାପ ଦେନି, ଖାର ହେଇଯାଇଛି। 100ଟାରୁ ବି ଅଧିକ ଭୁଲ ହେଲା ପରେ ମୁଁ ତାଙ୍କୁ ଖାର କରିଦେନି ବୋଇଲେ। ଭସ୍ମ କରିଦେଲି। ତ ଅର୍ବକ ଋଷି କରପତ୍ର ଯୋଡ଼ିକରି ଦୁର୍ବାସାଙ୍କୁ କାଁ ବୋଲୁଛନ୍? ହେ ଦୁର୍ବାସା, ମୁଇଁ କେବଳ ଗୋଟିଏ ଝିଅ ପାଇଥିନି, ମୋର କନ୍ଦଳୀକେ ମାରିଦେଲ ପ୍ରଭୁ। ତମେ ଯେନ୍ତା କଲେ ବି ବରଦାନଟେ ଦିଅ, ମୋର ଝିଅକେ ଯେନ୍ତା ମୁଇଁ ଦେଖି ପାରମି। ଯୁଗେ ଯୁଗେ ସେ ବି ଅମର ହେଇଥାଉ। ହଏ, ହଏ। ତ କେନ୍ତା କଲେ? ତ ଋଷି କାଁ ବୋଲିକରି ବରଦାନ ଦେଲେ? କାଁ ବୋଲିକରି? ଇ କଦଳୀ ନାମରେ ଜନ୍ମ ହେବ ମତ୍ୟପୁରେ ହୋ, ହେବ ମତ୍ୟପୁରେ। ତ ସୁଫଳ ଲାଗିବ ଶୁଭ ଶୁଭ କାର୍ଯ୍ୟରେ ଯେ, ଫଳ ଲାଗିବ ଶୁଭ ଶୁଭ କାର୍ଯ୍ୟରେ ଯେ। ଏତେ କହି ସଜନୀ, ଏତେ କହି ପୂଜା ବିଧି ଗୋ ମାଇ, ପୂଜା ବିଧି। କଦଳୀ ଲାଗନ୍ତେ ହେବ ସିଦ୍ଧି ଗୋ, କଦଳୀ ଲାଗନ୍ତେ ହେବ ସିଦ୍ଧି ଗୋ। ପୂଜା ବିଧି ଗୋ ମାଇ, ପୂଜା ବିଧି। ତ ଅର୍ବକ ଋଷି କରପତ୍ର ଯୋଡ଼ିକରି ଦୁର୍ବାସାଙ୍କୁ କହୁଛନ୍ କି ଯେନ୍ କନ୍ଦଲିନୀକେ ତୁମେ ଖାର କରିଦେଇଛ ପ୍ରଭୁ, ତୁମେ ଅତି ଶୀଘ୍ର ବରଦାନଟେ ଦିଅ ବୋଇଲେ। ତ ଦୁର୍ବାସା ଋଷି ଅର୍ବକ ଋଷି। ହଁ, ଜାନଲେ ନା। ମାଇ ଗୋ, ଅର୍ବକ ଋଷି କାଁ ବୋଇଲେ, ମୋର ଗୁଟେ ବୋଲି ଝିଅ ପାଇଛେ, ତମେ ଯେନ୍ତା କଲେ ବି ବରଦାନ ଟିକେ ଦିଅ। ମୁକ୍ତି ଦିଅ ବୋଇଲେ। ତ ଦୁର୍ବାସା ଋଷି କାଣା କଲେ, ବରଦାନ ଦେଇଦେଲେ, ମର୍ତ୍ତ୍ୟମଣ୍ଡଳରେ କଦଳୀ ରୂପରେ ଜନ୍ମ ହେବା, ଆର୍ ଇ ଫଲଟା ଶୁଭରେ ବି ଲାଗବା, ଅଶୁଭରେ ବି ଲାଗବା ବୋଇଲେ। ଓ, ପୂର୍ବ ଜନ୍ମର କନ୍ଦଳୀ ସୁନ୍ଦରୀ ଅର୍ବକ ଋଷିଙ୍କର ଝିଅ ମର୍ତ୍ତ୍ୟମଣ୍ଡଳରେ କଦଳୀ ଗଛର ଉପରେ ଜନ୍ମ। ଅଭିଶାପ୍ୟରୁ ସେମାନେ ହେଇଥିଲେ କଦଳୀ। ଆଚ୍ଛା, ଆଚ୍ଛା। ମାନେ ବରଦାନ ଯେତେବେଲେ ଦେଲେ କଦଳୀ ହେଲେ, ପୂଜା ବିଧିରେ ଯଦି କଦଳୀ ନି ଲାଗଲେ ଗୋ ମାଇ, କେଭେ ବି ସିଦ୍ଧ ନାଇଁ। ସିଦ୍ଧ ନାଇଁ। ଯେ କୌଣସି ପୂଜା ହେଲେ ବି କଦଳୀ ପତ୍ର, କଦଳୀ ଫଲ। ତ ଏହି ଭାବରେ କଦଳୀ ପତ୍ର ଜନ୍ମ ହେଇଥିଲା, କଦଳୀ ଗଛ ଜନ୍ମ ହେଇଥିଲା। ଏଇଟା କେନ୍ ପୁରାଣରେ ଅଛି? କେନ୍ ପୁରାଣର କଥା? ଆଗୋ ଏହି ଗୀତ ବ୍ରହ୍ମ ବୈବର୍ତ୍ତ ପୁରାଣେ ଅଛି ଗୋ, ପୁରାଣେ ଅଛି। ପୁରାଣରୁ ରସାନନ୍ଦ ଗୀତ ଲେଖେ ବାଛି ଗୋ। ରାଧା ମାଇ ଗୋ ଶୁଣ ମନ ଦେଇ। କୃଷ୍ଣ ପାଦେ କରୁଛନ୍ତି ଅଲି ଗୋ, କୃଷ୍ଣ ପାଦେ କରୁଛନ୍ତି ଅଲି ଗୋ। ରାଧା ମାଇ ଗୋ ଶୁଣ ମନ ଦେଇ।